ເຈ້ນ້ອຍກວ່າຊິມາເຖິງຈຸດນີ້ໄດ້ ບອກເລີຍວ່າບໍ່ງ່າຍເລີຍເດີພີ່ນ້ອງເອີຍ. ແຕ່ທຸກກ້າວທີ່ເດີນຜ່ານມາ ເຕັມໄປດ້ວຍຄວາມຮູ້, ຄວາມພະຍາຍາມ ແລະ ການບໍ່ຍອມແພ້. ງານທຳຄວາມສະອາດອາດຊິເບິ່ງເປັນເລື່ອງທຳມະດາໃນສາຍຕາຫຼາຍໆຄົນ, ແຕ່ສຳລັບເຈ້ນ້ອຍ ນີ້ຄືງານທີ່ສ້າງຄຸນຄ່າ, ສ້າງໂອກາດ ແລະ ສ້າງຊີວິດໃໝ່ໃນຕ່າງແດນ. ທຸກວັນທີ່ລົ້ມ, ທຸກວັນທີ່ເໜື່ອຍ, ເຮົາເລືອກທີ່ຈະລຸກຂຶ້ນມາໃໝ່, ຮຽນຮູ້ໃນສິ່ງທີ່ບໍ່ຮູ້, ທຳໃຫ້ດີໃນສິ່ງທີ່ທຳໄດ້. ເພາະຄວາມພະຍາຍາມເທົ່ານັ້ນທີ່ຊິພາເຮົາກ້າວຜ່ານອຸປະສັກ ແລະ ຄວາມຕັ້ງໃຈນີ້ລະທີ່ຈະທຳໃຫ້ເຮົາສຳເລັດໃນທຸກເລື່ອງທີ່ເຮົາຝັນໄວ້. ຢາກໃຫ້ທຸກຄົນທີ່ກຳລັງສູ້ຢູ່ຕ່າງແດນ ຫຼື ກຳລັງເລີ່ມຕົ້ນສິ່ງໃໝ່ໆ ໃຫ້ຮູ້ໄວ້ວ່າບໍ່ມີຫຍັງເກີນຄວາມສາມາດຂອງເຮົາໄປໄດ້ດອກ. ຖ້າໃຈເຮົາຍັງສູ້, ຄວາມສຳເລັດກໍຊິຕາມມາສະເໝີ. ເຈ້ນ້ອຍເປີດບໍລິສັດມາ 13 ປີນີ້ ມີທັງໄດ້ກຳໄລ ແລະ ຂາດທຶນ. ບາງລູກຄ້າກໍບໍ່ຈ່າຍເຮົາ, ທວງແລ້ວທວງອີກ ພີ່ນ້ອງເອີຍ. ຝຣັ່ງກໍເປັນຄືກັນເດີ. ບາງລູກຄ້າກໍວ່າເຮົາເຮັດບໍ່ດີ ເຮັດບໍ່ສະອາດ ໃຫ້ເຮົາລົດໃຫ້ເຄິ່ງລາຄາ. ມີທຸກຮູບແບບ ພີ່ນ້ອງເອີຍ. ການເປັນຄົນໄທມາເປີດບໍລິສັດທຳຄວາມສະອາດໃນຕ່າງແດນ ມັນບໍ່ແມ່ນເລື່ອງງ່າຍເລີຍ. ມີອຸປະສັກຫຼາຍໆຢ່າງ ພີ່ນ້ອງເອີຍ. ບໍ່ວ່າຊິເປັນເລື່ອງພາສາ, ບັນຫາໜ້າງານ, ຄວາມກົດດັນ ແລະ ຄວາມຮັບຜິດຊອບທີ່ໃຫຍ່ຂຶ້ນທຸກມື້. ແຕ່ເຈ້ນ້ອຍກໍເຊື່ອສະເໝີວ່າ ຖ້າເຮົາຕັ້ງໃຈຈິງ, ທຳດ້ວຍໃຈ ແລະ ບໍ່ຢຸດພັດທະນາຕົວເອງ, ເຮົາກໍຊິຄ່ອຍໆເຕີບໂຕ, ແມ້ຈະຊ້າ ແຕ່ກໍໝັ້ນຄົງ. ທຸກງານທີ່ທຳຄືຄວາມພູມໃຈ, ທຸກລູກຄ້າທີ່ພໍໃຈຄືແຮງຜັກດັນ ແລະ ທຸກວັນທີ່ສູ້ ຄືເສັ້ນທາງຂອງຄວາມສຳເລັດທີ່ເຮົາກຳລັງສ້າງດ້ວຍສອງມືຂອງເຮົາເອງ. ໃຜທີ່ກຳລັງຄິດທີ່ຈະເປີດບໍລິສັດທຳຄວາມສະອາດ ຫຼື ເພິ່ງເລີ່ມຕົ້ນ, ເຈ້ນ້ອຍຢາກບອກວ່າ ສູ້ຄ່ະ, ທຳໄດ້ຄ່ະ, ຢ່າທໍ້, ຢ່າຖອຍ, ລົ້ມກໍລຸກໃໝ່, ຮຽນຮູ້ໄປເລື້ອຍໆ ແລະ ໂຕໄປດ້ວຍກັນຄ່ະ. ເຈ້ນ້ອຍຢູ່ຕົງນີ້ເປັນກຳລັງໃຈໃຫ້ທຸກຄົນສະເໝີ. ສິ່ງທີ່ເຮັດໃຫ້ເຈ້ນ້ອຍຜ່ານອຸປະສັກທຸກສິ່ງທຸກຢ່າງມາໄດ້ ກໍຄືແຟນ ແລະ ປູ່ທີ່ຄອຍຊີ້ທາງ, ຄອຍຊວນເວລາລົ້ມ, ບໍ່ເຂົ້າໃຈພາສາ ເພິ່ນກໍຄ່ອຍໆອະທິບາຍ. ເຈ້ນ້ອຍບໍ່ມີຄວາມຮູ້ຫຍັງ, ຢູ່ບ້ານເຮົາກໍຈົບແຄ່ ປ.6 ມັນກໍຊິຍາກກັບການໃຊ້ພາສາອັງກິດ ແລະ ພາສາສະວີເດັນ. ແລກໆກໍຄຽດ, ປວດຫົວ, ແຕ່ກໍຄ່ອຍໆຮຽນຮູ້, ຄ່ອຍໆສຶກສາ. ເຈ້ນ້ອຍກໍຖືວ່າໂຊກດີ, ໄປໃສກໍເຈີແຕ່ຄົນດີໆ. ນີ້ແຫຼະເພິ່ນວ່າ ເຮັດດີກັບໃຜຢ່າຫວັງຜົນຕອບແທນ, ດຽວສິ່ງດີໆມັນຊິກັບມາຫາເຮົາເອງ ບໍ່ຊ້າກໍເລັວ. ຫວັງວ່າຄລິບນີ້ຊິເປັນແຮງບັນດານໃຈໃຫ້ຫຼາຍໆຄົນທີ່ກຳລັງທໍ້. ຖ້າຜູ້ໃດໄດ້ເຫັນຄລິບນີ້ແລ້ວ, ຂ້ອຍຢາກໃຫ້ເຈົ້າລຸກຂຶ້ນສູ້ອີກຄັ້ງ. ຮຶດຂຶ້ນສູ້, ຜູ້ອື່ນເຮັດໄດ້ ເປັນຫຍັງກູຄືຊິເຮັດບໍ່ໄດ້ ແມ່ນບໍ່ລະ? ລອງມັນອີກຈັກຕັ້ງເບິ່ງກ່ອນນາ. ເຊື່ອເຈ້ນ້ອຍນີ້, ເຈ້ນ້ອຍເປັນມາແລ້ວ. ຖ້າຊື່ນຊອບຄລິບນີ້ກໍຝາກກົດໄລກົດແຊ ເປັນກຳລັງໃຈໃຫ້ເຈ້ນ້ອຍສະວີເດັນແດ່ເດີຈ້າ.